ܐܬܪܐ ܡܕܘܢܢ̈ܐ ܟܠܙܡ ܐܘܢܣܢ ܡܦܬܟܪ. ܐܚܢܐ ܥܡܘܢܐ ܘܐܚܢܐ ܥܕܬܘܢܐ، ܬܪܝ ܡܕܘܢ̈ܐ ܥܡ ܚܕܘܕܐ ܟܥܒܕܝܢܐ. ܟܠ ܚܕ ܕܐܡܪ ܐܘܢܐ ܒܣ ܥܕܬܘ ܬܢܢܘ، ܟܡܝܢܟܦܢܐ ܒܘ ܐܘܢܣܢ ܗܘ ܕܐܡܪ ܐܘܢܐ ܥܕܬܘ ܬܢܢܘ. ܠܟ ܡܢܘ ܫܘܦܘܪܘ. ܗܘܐ ܟܘܗܢܘ، ܗܘܐ ܚܣܝܘ، ܗܘܐ ܕܝܪܘ، ܡܢ ܕܗܘܐ ܛܪܘܐ. ܐܝ ܩܘܡܝܕܐ، ܐܝ ܗܝܘܬܝܕܐ، ܠܐ ܢܙܡ ܡܢܟܠܐ. ܐܝܢܐ ܩܕ ܡܢܟܠܐ، ܠܟ ܡܬܝܩܢ ܐܘܢܣܢ ܗܘ ܟܘܝܐ ܒܫܥܝܘ ܟܡܝܠܘ. ܗܘܟܐ ܡܘ ܒܡܘ. ܗܬܝ. ܣܕܐ ܡܠܬܘ ܚܪܝܬܘ ܡܚܡ ܕܚܬܡܝܢܐ ܐܝ ܬܚܪܙܬܝܕܢ؟ ܡܠܬܘ ܚܪܝܬܘ ܗܘܒܠ، ܬܘܕܝ ܐܠܘܟ، ܬܘܕܝ ܠܐ ܣܘܪܝܘܝܐ ܣܐܬ، ܘܠܐ ܫܓܘܠܐ ܟܠܗ، ܘܠܝ ܢܒܪܘܢܘܬܐ ܟܠܗ، ܘܠܐܢܝ ܕܟܡܥܘܢܝ ܟܡܣܥܕܝ ܣܘܪܝܘܝܐ ܣܐܬ ܦܘܫ ܕܠܝܩܘ، ܒܗܪܘ ܒܒܘܬܐ ܕܟܠ ܢܘܫܘ، ܘܬܘܝܐ ܫܡܥܘ، ܬܘܝܐ ܫܡܥܘ، ܬܘܝܐ ܢܘܗܪܘ ܠܝ ܗܝܘܬܝܕܢ ܘܠܝ ܗܝܡܢܘܬܝܕܢ، ܒܘ ܙܡܢܘ ܕܟܥܫܝܢܐ، ܒܘ ܙܡܢܘ ܕܟܕܘܬܐ. ܐܘܢܘ ܡܕ ܟܘܒܥܢܘ ܕܐܡܪܢܘ ܠܘ ܥܡܝܕܢ ܐܘ ܣܘܪܝܘܝܐ ܒܟܠ ܕܘܟܬܘ، ܟܘܒܥܢܘ ܡܢܟܘ ܕܡܚܝܣܝܬܘ، ܘܡܚܝܣܘ ܐܢܐ ܥܝܡܬܟܘ. ܕܦܝܫܝ مرتبط، ܕܦܝܫܝ ܡܘܨܪܐ ܒܝ ܥܕܬܬܐ، ܐܝ ܥܕܬܬܐ ܕܠܐ ܡܓܝܪܝ ܠܗ ܒܓܝܪ ܥܕܬܘܬܐ. ܐܝ ܣܘܪܝܝܘܬܬܟܘ ܠܐ ܡܓܝܪܘܬ ܠܗ ܒܓܝܪ ܡܕܘܢܐ. ܡܦܬܟܪܘ. ܡܦܬܟܪܘ ܒܩܡܘܝܬܟܘ. ܗܢܝ 300 ܐܫܢ̈ܐ. ܒ300 ܐܫܢ̈ܐ ܟܥܫܝܢܐ ܒܐܫܡܘ. ܚܘܕ ܡܫܝܚܘܝܐ ܒܗܝܡܢܘܬܘ، ܘܚܘܕ ܣܘܪܝܘܝܐ ܣܢܐ ܒܗܝܘܬܘ. ܐܫܡܘ ܣܓܠ 300 ܐܫܢ̈ܐ، ܠܐ ܟܝ ممكن ܩܘܕܢܘ ܡܓܢܘ ܠܗ ܒܓܝܪ ܐܫܡܘ. ولو ܐܚܢܐ ܟܕܥܝܢܐ ܐܘ تاريخ ܕܝܕܢ ܡܩܡܝ ܡܫܝܚܝܘܬܘ، ܐܢ ܢܒܘܬܝܕܢ، ܐ ܦܛܪܝܪܟܝܕܢ، ܐ ܝܠܝܦܝܕܢ، ܟܠܗ ܟܘܡܠܟܝ ܒܕܘܣܬ ܟܡܝ ܐܚܢܐ ܒܝ ܐܘܪܡܝܘܬܝܕܢ ܟܬܠܢ ܫܘܒܘܪܘ. ܘܐܘܢܘ شخصاً، ܚܘܕ ܚܣܝܘ، ܟܘܡܝ ܫܒܗܢܘ ܐܝܢܐ ܩܕ ܐܡܪܢܘ ܡܩܡ ܡܫܝܚܝܘܬܘ ܐܘܪܡܘܝܐ، ܐܢ ܐܘܪܡܘܝܐ ܗܢܐ ܐܣܝܪܝܘܝܐ، ܘܐܣܝܪܝܘܝܐ ܗܢܐ ܐܢ ܐܘܪܡܘܝܐ. ܒܘ ܡܕܢܘ ܢܘܫܘ ܫܟܬܪܘ ܠܘ ܒܝܠܗ. ܐܝ ܐܘܪܡܝܘܬܘ ܒܝ ܪܘܚܝܕܝ ܣܝ موجود ܝܘ. ܚܘܕ ܟܬܝܘ ܒܘ ܓܘܫܡܝܕܝ ܒܝ ܪܘܚܝܕܝ ܣܝ موجود ܝܘ. ܘܗܘܟܐ ܣܢ ܡܫܝܚܘ. ܡܫܝܚܘ ܕܟܬܝܘ ܐܠܘܗܘ ܡܓܫܡܘ ܕܐܬܝ ܠܘ ܥܠܡܘ، ܡܠܐ ܠܫܘܢܐ ܕܘ ܥܠܡܘ ܟܠܗ، مستعملܗ ܘܫܓܝܠ ܐܘ ܠܫܘܢܘ ܣܘܪܝܘܝܘ، ܠܫܘܢܘ ܐܘܪܡܘܝܘ، ܘܐܝܐ ܡܝܕܐ ܘܬܠܡܝܕܝܕܐ، ܘܡܘܪ ܐܦܪܝܡ ܐܘ ܣܘܪܝܘܝܘ ܕܟܡܝܢܐ ܠܗ، ܟܘܡܫܓܠ ܥܠ ܐܝ ܐܘܪܡܝܘܬܘ، ܘܦܛܪܝܪܟܝܕܢ ܟܠܗ ܟܘܡܫܓܘܠܝ ܒܘ ܡܕܢܘ. ܒܣ ܠܐ ܢܙܡ ܛܘܥܝܢܐ ܣܢܐ، ܒܝ ܥܕܬܝܕܢ ܐܝ ܣܘܪܝܝܬܘ، ܓܘܪ ܡܢ ܐܘܪܡܘܝܐ ܣܢܐ، ܥܒܪ ܥܡܐ. ܝܗܘܕܘܝܐ ܥܒܪ، ܝܘܢܘܝܐ ܥܒܪ، عبد السلام ܥܒܪ، أشكال أنواع ܡܩܘ ܟܡܝܢܐ، ܥܕܬܘ ܓܘܢܘܝܬܘ ܒܐ. ܒܣ ܐܘܢܘ ܟܡܬܝܩܢܘ، ܥܠ ܟܬܠܢ ܗܝܘܬܘ ܟܡܠܬܘ ܒܝ ܣܘܪܝܝܘܬܝܕܢ، ܘܡܥܫܠܢ ܐܝ ܣܘܪܝܝܘܬܝܕܢ، ܟܘܡܕܢ ܐܚܢܐ ܐܫܪܫܝܕܢ ܣܘܪܝܘܝܐ ܐܘܪܡܘܝܐ ܝܢܐ. ܐܘܢܘ ܗܘܟܐ ܟܡܗܝܡܢܘ، ܘܗܘܟܐ ܡܕܐ ܒܠܒܝ ܟܘܡܚܣ ܠܝ، ܟܘܡܪ ܗܬܝ ܗܝܘܬܝܕܘܟ، ܝܐ ܚܣܝܘ ܒܢܝܡܝܢ، ܝܐ ܚܣܝܘ ܕܝ ܥܕܬܘ ܣܘܪܝܝܬܘ، ܝܐ ܥܕܬܘ ܣܘܪܝܝܬܘ. ܒܘ ܫܟܠܢܘ، ܥܕܬܘ ܣܘܪܝܝܬܘ، ܒܬ ܐܘܪܡܘܝܐ، ܗܘܟܐ ܟܡܝܠܢ ܐܢ ܢܒܘܬܝܕܢ. ܘܟܘܕܥܝܢܐ ܣܢܐ، ܡܫܝܚܘ ܫܓܝܠ ܠܫܘܢܘ ܐܘܪܡܘܝܘ. ܡܦܬܟܪܝܢܐ ܒܗܝܘܬܝܕܢ، ܡܦܬܟܪܝܢܐ ܣܢܐ ܒܡܫܝܚܝܘܬܝܕܢ، ܘܡܠܦܝܢܐ ܐܢ ܥܝܡܝܕܢ ܣܢܐ، ܘܡܕܐ ܕܟܬܠܢ ܢܩܠܝܢܐ ܐܠܝܗ ܚܘܕ ܚܡܝܪܘ، ܠܫܢ ܕܠܐ ܕܥܝܢܐ ܩܘܛܥܝܢܐ، ܩܘܛܥܝܢܐ ܢܐ ܘܗܘܢ ܚܪܝܡܘܝܐ ܡܘ ܘܟܬܐ ܒܙܒܢܘ، ܟܬܝܘ ܥܕܬܘܢܘܝܐ، ܟܬܝܘ ܐܘܡܬܘܢܘܝܐ. ܛܘܢܐ ܡܢܠܟܘ، ܠܢܝܘ ܒܣܝܡܘ، ܘܚܝܐ ܒܣܝܡܐ، ܘܦܘܫܘ ܒܝ ܚܘܒܘ ܕܝ ܥܕܬܘ، ܘܦܘܫܘ ܒܝ ܚܘܒܘ ܕܝ ܐܘܡܬܘ ܣܘܪܝܝܬܘ، ܘܡܥܘܢܘ ܪܘܚܝܟܘ، ܡܥܘܢܘ ܣܘܪܝܘܝܐ ܣܐܬ، ܡܥܘܢܘ ܐܫܘܬܘܣܐ ܘܚܝܘܕܝܕܢ ܐܣܝܪܝܘܝܐ. ܬܘܕܝ ܓܠܒܐ ܣܕܐ. ܘܐܝ ܬܚܪܙܬܬܐ ܟܡܕܘܡܘ ܗܫ ܐܝ ܥܕܬܘ ܒܝ ܓܘܠܘܬܘ، ܟܕܘܐ ܗܫ ܬܚܪܙܝܘܬܘ ܒܘ مستقبل، ܥܡ ܡܥܠܝܘܬܘ ܕܡܘܪ ܕܝܘܣܩܘܪܘܣ ܒܢܝܡܝܢ ܐܛܫ. ܡܘܟܐ ܟܡܢܘ ܬܘܕܝ ܠܐܢܝ ܒܬܪ ܕܐ ܩܡܪܐ، ܠܐܢܝ ܕܘ استوديو، ܘܗܬܘ ܣܕܒܘܬܢ ܦܪܓܟܘ ܥܠ ܐܝ ܬܚܪܙܬܬܐ، ܡܢܘ ܬܘܕܝ ܓܠܒܐ ܘܚܝܐ ܒܣܝܡܐ، ܦܘܫܘ ܒܫܠܘܡܘ. ܒܪܟ ܡܘ ܣܕܐ. ܫܝܢܐ ܒܫܠܘܡܘ ܗܘܒܠ.